ພວກສຶກສາທຳມະກໍພໍຊິຮູ້ ພໍເຂົ້າໃຈຢູ່ດອກ. ມື້ນີ້ເປັນມື້ປະສູດ ແລ້ວກະຕັດສະຮູ້ພ້ອມ ປະລິນິບພານກັນໃນມື້ດຽວກັນ ຕາມທຳມະດາທຳນຽມສະໄໝຕະກີ້ ທຳນຽມ ຫຼື ປະເພນີຄວາມເຊື່ອ ສະໄໝຕະກີ້ ຜູ້ໃດຊິອອກລູກ ຍ້ອນຫຼັງໄປ 2000 ກວ່າປີນະ ຈະຕ້ອງກັບອອກໄປອອກລູກຢູ່ບ້ານ ບ້ານພໍ່ບ້ານແມ່ເຈົ້າຂອງ ຜູ້ຍິງຫັ້ນນະ ແລ້ວມັນກໍເດີນທາງມາ ຢູ່ໃນລະຫວ່າງຄາບກ່ຽວ ຮຽກວ່າສາລະວະໂນທະຍານ ຄາບກ່ຽວໃນລະຫວ່າງກຸງເທວະທະຫະ ນີ້ຄືບ້ານແມ່ ບ້ານພະນາງສິລິມະຫາມາຍາ ບ້ານພໍ່ບ້ານແມ່ເພິ່ນຢູ່ພີ້ ສ່ວນບ້ານຜົວກໍຄືກຸງກະບິລະພັດ ຄາບກ່ຽວກັນ ກໍເປັນນິມິດໝາຍຢ່າງໜຶ່ງທີ່ພວກເຮົາເຂົ້າໃຈວ່າ ວາງເປັນກາງ ລະຫວ່າງພະຍາດທັງສອງ ຍາດຝ່າຍບິດາ ຍາດຝ່າຍມານດາ ນີ້ຕ່າງຫາກ. ນີ້ກໍເປັນປຣິດສະນາທຳອັນໜຶ່ງເດ້ ວາງຈິດເປັນກາງ. ເວລາທີ່ເພິ່ນເຈັບທ້ອງ ທີ່ຈິງເພິ່ນບໍ່ໄດ້ເຈັບດອກ ມີຄວາມຮູ້ສຶກຢູ່ນິດໆ ນັບຕັ້ງແຕ່ມື້ຈຸຕິຈິດແຫ່ງໂພທິສັດທັງຫຼາຍເຂົ້າສູ່ຄັນຂອງພະມານດາຈັ່ງຊີ້ ທ້ອງເພິ່ນກໍບໍ່ໄດ້ໃຫຍ່ຂຶ້ນຫຼາຍດອກ ພໍແຕ່ລູ ພໍນູນໆເທົ່ານັ້ນແຫຼະ ບໍ່ໄດ້ຄືຄົນທົ່ວໄປ. ແລ້ວກໍການຈຸຕິຕັ້ງແຕ່ເລີ່ມຕົ້ນມາ 15 ຄ່ຳເດືອນ 7 ເດ້ວັນຈຸຕິ ແຕ່ວ່າມື້ນີ້ເປັນວັນອອກ ນັ້ນເຖິງອອກຈາກວັນເກີດ ວັນປະສູດຄືວັນເກີດແຫຼະ. ເພິ່ນມີສະຕິການກຳນົດຕ່າງໆວ່າ ອັນນີ້ເປັນມັດຊິມະປະເທດ ບຸກຄົນທັງຫຼາຍສາມາດຮັບທຳໄດ້ແລ້ວພຸ້ນ ຕັ້ງແຕ່ເພິ່ນເປັນເທບສັນດຸສິດຢູ່ພຸ້ນ ການກຳນົດລົງມາສູ່ຄັນພະມານດາກໍດີ ແລ້ວກໍຢູ່ໃນທ້ອງກໍຍັງມີສະມາທິເດ້ ໃນທ້ອງກໍດີ ຈິດກໍຕັ້ງໝັ້ນເປັນສະມາທິຕະຫຼອດ ສາມາດຄຸຍກັບແມ່ໄດ້ອີກເດ້ ຢູ່ໃນທ້ອງກໍດີ ນີ້ກໍທຳມະດາລະເນາະ ມະຫາບຸລຸດ ພຸດທານຸພາບ ມັນບໍ່ມີຜູ້ໃດຊິປຽບສະເໝີໄດ້ ສະເໝີເໝືອນໄດ້ ຮຽກວ່າຄົນມີບຸນ ຄົນບາລະມີໃຫຍ່ ບາລະມີເຕັມມາເກີດກໍເປັນຈັ່ງຊັ້ນແຫຼະ. ຖ້າຊິເວົ້າເລີ່ມຕົ້ນຕັ້ງແຕ່ຈຸຕິຄື 15 ຄ່ຳເດືອນ 7 ເປັນເດືອນຕໍ່ໄປພາຍໜ້າພຸ້ນລະ ເດືອນຕໍ່ໄປທາງໜ້າ ແລະ ມີເຫດການທີ່ວ່າໃນວັນຈຸຕິຈິດຂອງພະໂພທິສັດເຮົານີ້ ນະລົກທັງເບິດນັ້ນແຫຼະ ຢຸດການທຳການທຳງານ ແຕ່ວ່າມີພິເສດຂຶ້ນມາອີກອັນໜຶ່ງວ່າ ຄົນງ່ອຍເປ້ຍເສຍຂາປັນຍາອ່ອນ ຄົນປ່ວຍ ແລະ ຕະຫຼອດທັງຄົນທີ່ເຄີຍເປັນສັດຕູຄູ່ອະລິກັນ ບໍ່ວ່າຊິເປັນຄົນ ບໍ່ວ່າຊິເປັນສັດຫຍັງກໍແລ້ວແຕ່ ໃນມື້ນັ້ນ ກັບກາຍມາເປັນຄົນທີ່ຮັກກັນທັງເບິດເລີຍ ປະຕູໜ້າຕ່າງກໍເປີດເອງ ລົມໃນທະເລ ຫຼື ຄື້ນໃນທະເລສະຫງົບລົງເອງ ດອກໄມ້ທິບ ແລະ ດອກໄມ້ທັງໂລກກໍບານເອງ ມັນເປັນ 32 ຢ່າງພຸ້ນລະ ຫຼາຍຢູ່ນັ້ນຄືວັນຈຸຕິ ລັກສະນະນັ້ນ ເປັນມື້ປະກາດໂດຍພາຍໃນເລິກໆວ່າດວງຕາຂອງໂລກໄດ້ເກີດຂຶ້ນແລ້ວ ວິຊາຊິໄດ້ມາບັງເກີດແລ້ວ ຄວາມມືດຊິໄດ້ຫາຍໄປ ຄວາມໝາຍເພິ່ນ ແຕ່ມັນກໍກ່ຽວເນື່ອງມາຫາ ມື້ນີ້ກໍເປັນມື້ປະສູດ ທັງປະສູດພ້ອມ ທັງຕັດສະຮູ້ພ້ອມ ທັງປະລິນິບພານພ້ອມ ໃນມື້ດຽວກັນເດ້ ໃນມື້ປະສູດ ອອກຢູ່ລະຫວ່າງທ່າມກາງສອງເມືອງ ສາລະວະໂນທະຍານ ຕົ້ນສາລະທີ່ເອົາມາເປັນເຄື່ອງໝາຍວ່າເປັນຕົ້ນໄມ້ທີ່ແມ່ເພິ່ນກ່ອງອອກລູກນັ້ນແຫຼະ ມັນໂນ້ມອຽງລົງມາເອງດ້ວຍລິດທາ ຫຼື ພຸດທານຸພາບຂອງພະອົງເອງທີ່ສະສົມໄວ້ລະ ບຸນຍະລິດພະອົງເອງນັ້ນແຫຼະ ບໍ່ມີຜູ້ໃດມາຊ່ອຍເພິ່ນດອກ ແຕ່ວ່າເຂົາເຈົ້າກໍຂຽນວ່າເທວະດາໂນ້ມກິ່ງລົງມາມັ້ງ ອັນນັ້ນອັນນີ້ມັ້ງ ແລ້ວແຕ່ ແຫຼະ ເພິ່ນກໍບໍ່ໄດ້ນອນອອກຄືໝູ່ ບໍ່ໄດ້ນັ່ງອອກຄືໝູ່ ໄດ້ຢືນອອກ ແລ້ວກໍບໍ່ໄດ້ເອົາທາງຫົວອອກຄືຄົນທົ່ວໄປເດ້ ເອົາຂາອອກມາເລີຍ ເພາະຕາອັນ ບອກວ່າ ฉันกำลังจะคลอด ຕອນນັ້ນ ພວກໝູ່ມະນຸດຄືຄົນໃຊ້ນັ້ນແຫຼະ ເອົາຜ້າສີ່ແກມາລັດໄວ້ ລັດເພື່ອບໍ່ໃຫ້ພວກຜູ້ຊາຍເຫັນ ເຫັນແຕ່ພວກຜູ້ຍິງ ແຕ່ວ່າກໍຕາມຕຳລາກໍວ່າ ໝູ່ເທບເທວະດາທັງຫຼາຍກໍຫຸ້ມລ້ອມໄວ້ແລ້ວລະ ຫຸ້ມລ້ອມໄວ້ບໍ່ຫຼາຍໂກດເຕີບ ຈັ່ງຊັ້ນ ແມ່ເພິ່ນກໍແຄ່ໜຽວຄັ້ງຕົ້ນ ສາລະລົງມາ ພະອົງເອງກໍຢ່ອນຕີນລົງມາໂລດ ຢ່ອນຝາບາດລົງມາ ຍ່າງໄປໂດຍເຈັດກ້າວເດ້. ອັນນີ້ກໍຖ້າຊິວ່າແລ້ວກໍວ່າຕາມທີ່ພະພຸດທະເຈົ້າເພິ່ນເວົ້າເອົາເອງ ຍ່າງໄປໄດ້ເຈັດກ້າວ ແຕ່ວ່າກໍມີການຕໍ່ເຕີມໃນການວາດວ່າມີດອກບົວຮອງຮັບທັງເຈັດກ້າວນັ້ນແຫຼະ. ຍ່າງໄປໄດ້ເຈັດກ້າວ ຜູ້ໃດຮັບກ່ອນ? ເທວະດາ ພົມຮັບກ່ອນ ໝູ່ພົມ ແລະ ເທວະດາຮັບກ່ອນ. ເພິ່ນຍ່າງໄປເຖິງເຈັດກ້າວ ເພິ່ນກໍກ່າວອະພິສວາຈາ ເຮົາຈັກເປັນເລີດໃນໂລກ ເຮົາປະເສີດສຸດໃນໂລກນະ ຊາດນີ້ຈັກເປັນຊາດສຸດທ້າຍຂອງເຮົາ ບັດນີ້ຈັກໄມ່ມີພົບອີກ. ນັ້ນແຫຼະ ຈັ່ງວ່າ ອະຍະມັນຕິມາຊາຕິ ນັດຖິທານິ ປຸນນະພະໂວຕິ ນະ ຄືເພິ່ນກ່າວຂົ່ມຂວັນຕັນຫາເອົາໄວ້ ລັກສະນະນັ້ນ. ຈັ່ງວ່າ ຫຼັງຈາກເພິ່ນກ່າວອະພິສວາຈາແລ້ວ ມະນຸດກໍຈັ່ງເຂົ້າຮອງຮັບທີຫຼັງ. ເປັນຫຍັງມະນຸດຄືບໍ່ແລ່ນຮັບເລີຍ? ກໍດ້ວຍລິດທານຸພາບ ພຸດທານຸພາບ ແລະ ເທວະຕານຸພາບນັ້ນແຫຼະ ເຮັດບໍ່ໃຫ້ມະນຸດເຂົ້າໄປນັ້ນສາກ່ອນ ເຂົາກໍຮອງຮັບດ້ວຍຜ້າທິບສາກ່ອນ. ກ່າວຄຳຈົບແລ້ວ ໝູ່ນາງສະໜົມຄົນໃຊ້ທັງຫຼາຍນີ້ຈັ່ງໄປຮັບເອົາດອກ. ນີ້ຄືກ່າວໃນມື້ເພິ່ນປະສູດ ເອີ້ນວ່າເກີດ ມື້ເພິ່ນເກີດ. ນະລົກທັງເບິດ ເປລດທັງເບິດໃນມື້ນັ້ນ ຊິມີມື້ດຽວລະ ຮຽກວ່າແລ່ນຫາສ່ວນບຸນ ເປັນມື້ພິເສດຢູ່ເດ້ ບໍ່ແມ່ນມື້ທົ່ວໄປ. ບໍ່ວ່າຊິເປັນສັດນະລົກທີ່ໄມ່ໃຊ່ອະນັນຕະລິຍະກຳເດີ ແລ່ນຫາສ່ວນບຸນກັບຍາດພີ່ນ້ອງເຈົ້າຂອງເອງ ກັບລູກກັບຫຼານ ກັບພໍ່ກັບແມ່ ກັບເພື່ອນສະໜິດມິດສະຫາຍ ຕະຫຼອດທັງກັບຄົນທີ່ເຄີຍມີເວນມີກຳຕໍ່ກັນ ກໍຄືມື້ນີ້ຈັ່ງຊີ້. ຖ້າພວກເຮົາອຸທິດບຸນເປັນ ຈັ່ງຊີ້ມັນກໍຊິເຖິງພວກເຂົາ. ນີ້ກໍແຄ່ວ່າເປັນການແກ້ໄຂທີ່ປາຍເຫດ ຫຼືຄົນທີ່ມີຊີວິດ ໄດ້ສຳນຶກບຸນຄຸນເຖິງພໍ່ເຖິງແມ່ ປູ່ຍ່າຕາຍາຍ ຄູອາຈານ ຕະຫຼອດທັງການກະທຳຄວາມຜິດ ໄດ້ລ່ວງເກີນລ່ວງຊີວິດຂອງຜູ້ອື່ນມາແລ້ວ ຫຍັງກໍວ່າໄປ ແຫຼະ. ອັນແນວຈັ່ງຊີ້ຕ້ອງໄດ້ສຶກສາຢ່າງລະອຽດຢູ່ດອກ. ຟັງສ່ຳໃດສ່ຳໜຶ່ງກໍແຄ່ຄ່າວໆຫັ້ນແຫຼະ. ຈັ່ງວ່ານະລົກທັງເບິດກໍຢຸດ ເປັນໂອກາດດີອັນໜຶ່ງ ບໍ່ວ່າຊິເປັນພໍ່ແມ່ປູ່ຍ່າຕາຍາຍ ຈະໄດ້ຮັບສ່ວນບຸນກຸສົນ. ທຸກຄົນເວລາອຸທິດບຸນຈະຂໍເດ້. ເວລາໃຫ້ທານກໍເໝືອນກັນ ຢ່າໄປຫາຂໍ ຢ່າໄປຫາແລກ ຢ່າໄປຫວັງຜົນໃນທານ ຢ່າມີຈິດຜູກພັນໃນຜົນຂອງທານ ຢ່າໄປສັ່ງສົມໃນຄວາມຢາກໄດ້ ຢາກດີ ຢາກມີ ຢາກເປັນອີ່ຫຍັງເຖີດ ມັນອຸທິດບໍ່ໄປ. ອຸທິດແປວ່າໃຫ້ ໃຫ້ຜົນທານມັ້ງ ໃຫ້ສ່ວນແຫ່ງກຳດີມັ້ງ ທີ່ເຮົາກະທຳມາ. ກຳດີມີຫຍັງແດ່? ມີການສວດມົນ ມີການໄຫວ້ພະ ຫຼືມີການຊ່ວຍເຫຼືອຜູ້ອື່ນມັ້ງ. ແລ້ວກະສິ່ງທີ່ເຮັດໄດ້ງ່າຍຊຸມື້ ຄົນກໍເຮັດທານນັ້ນແຫຼະ ໄດ້ງ່າຍທີ່ສຸດ. ແຕ່ສ່ວນມາກມັນບໍ່ແມ່ນທານໃຫ້ເປັນບຸນ ມັນທານແລກຂອງ ທານເພີ່ມທຸກ ພວກນີ້ ໄດ້ອີ່ຫຍັງມາມັນກໍໄປຮັກສາອັນນັ້ນຄືເກົ່າຫັ້ນແຫຼະ. ນັ້ນແຫຼະ ເວລາເຮົາໃຫ້ທານ ພາກັນຈຳໄວ້ແດ່ ຢ່າໄປແລກຂອງ ຢ່າຢາກໄດ້ນັ້ນ ຢ່າຢາກເປັນນີ້ເຖາະ. ການໄດ້ມາ ຫຼືການໄດ້ເປັນອີ່ຫຍັງກໍລ້ວນແລ້ວແຕ່ເປັນຄວາມຍຶດໝັ້ນຖືໝັ້ນ ເປັນເຫດໃຫ້ພວກເຮົາທ່ຽວວຽນວ່າຍຕາຍເກີດໃນສັງສາລະວັດອັນນີ້. ສັງສາລະວັດ ຄວາມວຽນວ່າຍຕາຍເກີດກັບຄວາມຄິດທີ່ໝູນວົນວຽນຢູ່ກັບສິ່ງເກົ່າໆເດີ ຄຳວ່າສັງສາລະວັດ. ວັດຕະ ແປວ່າໝູນ ແປວ່າວົນ ແປວ່າວຽນ. ສັງສາລະ ມາຈາກຄຳວ່າສັງຂານ ເອີ້ນວ່າສັງສາລະວັດ ຫາຕົ້ນບໍ່ໄດ້ ຫາປາຍບໍ່ມີດອກ. ເວລາເຮົາທຳທານ ພະຍາຍາມອຸທິດບຸນໄປເລື້ອຍໆເອົາ. ຄືວ່າຜູ້ໃດບໍ່ທັນຮູ້ຈັກຄຳອຸທິດກະ ຖ້າຊິເວົ້າເອົາຕາມຕຳລາມັນກະມີດອກ ຄຳພະເຈົ້າພິມພິສານອຸທິດໃຫ້ຍາດ ອິທັງເມຍາຕີນັງ ສຸຂະໂຕໂຫຕຸຍາຕະໂຍ ເພິ່ນກໍວ່າສ່ຳນັ້ນ. ອັນນັ້ນເພິ່ນຄືຈຳເພາະເຈາະຈົງກັບຍາດພວກເປັນເປລດ ອັນນີ້ກໍເລື່ອງໜຶ່ງ ຍົກຕົວຢ່າງ. ແຕ່ວ່າສຳລັບເຮົາ ເຮົາກຳນົດໃນໃຈເຮົາໂລດ ຂໍຜົນທານ ບຸນກຸສົນກຳດີ ທີ່ຂ້າພະເຈົ້າກະທຳມາແລ້ວ ຕັ້ງແຕ່ອະດີດຕອນຕົ້ນຈົນເຖິງປັດຈຸບັນ ນະຂະນະນີ້ ຈົ່ງເຖິງແດ່ໂລດ ມານດາບິດາຂອງຂ້າພະເຈົ້າ ຍາດຂ້າພະເຈົ້າ ເຈົ້າກຳນາຍເວນຂ້າພະເຈົ້າ ຕະຫຼອດທັງສັບພະສັດທັງຫຼາຍ ໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດາມີ ຂໍທ່ານທັງຫຼາຍເຫຼົ່ານີ້ ຈົ່ງໄດ້ຮັບສ່ວນບຸນແລ້ວຈົ່ງມີຄວາມສຸກເຖີດ. ຈື່ເອົາເດີ. ແຕ່ສ່ຳນີ້ມັນກໍໄປແລ້ວ ມັນຂຶ້ນຢູ່ກັບຈິດເຈດຕະນາ ການຄິດນັ້ນແຫຼະ ຈິດເຈດຕະນາກໍດີ. ເຮົາຄິດວ່າເຮົາຊິທຳບຸນ ໃຫ້ພໍ່ໃຫ້ແມ່ ປູ່ຍ່າຕາຍາຍນັ້ນເອງ. ຄົນສ່ວນມາກທຳບຸນມີຕັ້ງແຕ່ຂໍແລກ ສິ່ງທີ່ທຳໄດ້ງ່າຍ ການໃສ່ບາດ ການເຂົ້າມາຈັງຫັນໃນວັດຈັ່ງຊີ້ລະ ງ່າຍທີ່ສຸດແລ້ວ. ແຕ່ວ່າການທຳບຸນໃຫຍ່ໆຂອງແຕ່ລະຄົນ ແຕ່ລະໝູ່ບ້ານ ລ້ວນແລ້ວແຕ່ເປັນໄປຕາມຄວາມເຊື່ອ ແລະ ປະເພນີ ສ່ວນມາກມັນບໍ່ຄ່ອຍຢາກເປັນບຸນດອກ. ມີການກິນເຫຼົ້າເປັນອັນດັບໜຶ່ງ ຂ້າສັດ ກິນເຫຼົ້າ ຂ້າສັດ ແລ້ວກໍຖົກຖຽງຜິດຖຽງກັນ ແລ້ວກໍຫາມະຫໍລະສົບຄົບງັນຕ່າງໆ ຈ້າງໝໍລຳ ຈ້າງລົດແຫ່ ຫຼາຍຢ່າງ ບໍ່ໄດ້ເປັນເດ້ນັ້ນນະ ບໍ່ໄດ້ຫຍັງເລີຍນະ ແລະ ເຮັດແນວມັນງ່າຍ ຫຼີກລ່ຽງໂດຍການມາຫາທຳຕາມວັດທີ່ເພິ່ນກຳມະຖານນັ້ນແຫຼະ ວັດປ່າກຳມະຖານທີ່ເຂົາເຈົ້າຝຶກຫັດກຳມະຖານ ຫຼື ສະແດງທຳທາງນີ້ລະ ທາງກຳມະຖານຕ່າງໆ. ພວກເຮົາຕອນມີຊີວິດເຮົາເລືອກເຮັດໄດ້ຢູ່ເດີ ຕາຍໄປແລ້ວເຮົາມີແຕ່ຮັບຜົນຂອງມັນເທົ່ານັ້ນເດ້. ຖ້າຈະເຮັດໃຫ້ມັນໄດ້ ກໍເຮັດໃຫ້ມັນໄດ້ຕອນທີ່ເຮົາມີຊີວິດນີ້ລະ ຢ່າໄປລໍຕອນຕາຍ. ຄືເບິ່ງແຕ່ເຈົ້າຂອງກໍຍັງບໍ່ທຳບຸນໃຫ້ພໍ່ແມ່ຊຸມື້ດອກເນາະ. ຊິໄປວ່າຫຍັງ ເຮົາຊິໄປລໍກັບລູກ. ຄົນຊຸມື້ນີ້ເກີດມາບໍ່ໄດ້ຈັກທີບຈັກແດນນັ້ນເດ້ ເລວກວ່າສັດ ຮູ້ຈັກບໍ່ລະ? ມັນບໍ່ໄດ້ຄິດເຖິງຫຍັງເດ້ ມື້ນີ້ ແລະ ເປັນທຳມະດາ ສິ່ງໃດເກີດ ສິ່ງນັ້ນກໍເສື່ອມເປັນທຳມະດາ ສິ່ງໃດເກີດ ສິ່ງນັ້ນກໍດັບເປັນທຳມະດາ ບໍ່ມີອີ່ຫຍັງແຊ່ໄວ້ຢູ່ຈັ່ງຊັ້ນ. ຄຳວ່າຈີຣັງຢັ້ງຢືນບໍ່ມີດອກ. ແຕ່ວ່າມື້ນີ້ກໍ ຖ້າຄົນທີ່ເຂົາມາລໍຮັບສ່ວນບຸນ ໂອ້ຍ ບາງທີກັບໜຶ່ງ ມັນບາບໜັກຫຼາຍ ຊື່ວ່າຊິເຄື່ອນຍ້າຍຂຶ້ນມາ ມາເປັນເປດທຳມະດາ ຫຼືເປັນເປດທົ່ວໄປ ຫຼືເປັນຕົກນະລົກທຳມະດາ ພໍໄດ້ແລ່ນຫາສ່ວນບຸນ ຊື່ວ່າຊິຂຶ້ນມາໄດ້ເປັນກັບ ແລ້ວກໍມີ ສອງກັບ ສາມກັບ ແລ້ວກໍມີ ຍາດຜູ້ເຄີຍຮູ້ຈັກກັນ ຈັກຢູ່ໃສ ຕົກນະລົກແລ້ວກໍມີ ຢູ່ນຳກັນນັ້ນ ແຕ່ວ່າບໍ່ຮູ້ຈັກກັນໄດ້ມີ. ຜູ້ເຂົາເປັນເທບເທວະດາໄປແລ້ວກໍມີ ນິບພານໄປແລ້ວກໍມີ. ນັ້ນແຫຼະ ທີ່ເວົ້ານີ້ຢາກໃຫ້ທຸກຄົນທຳປັດຈຸບັນ ຕອນທີ່ເຮົາມີຊີວິດເນີ້ຍ ໃຫ້ດີທີ່ສຸດ. ໝ່ອງຊິພົ້ນທຸກໄດ້ມີໝ່ອງດຽວ ຄືການບໍ່ປາດຖະໜາອີ່ຫຍັງອີກ. ບໍ່ປາດຖະໜາຫຍັງ ບໍ່ຢາກເປັນຫຍັງ ບໍ່ຢາກໄດ້ຫຍັງ. ເພິ່ນເວົ້າທຽບວ່າຄືນິບພານນັ້ນແຫຼະ. ຈັ່ງວ່າເຮົາມີໂອກາດໃນມື້ນີ້ ນະລົກທັງເບິດປິດເດ້. ບໍ່ວ່າສາສະໜາໃດກໍຊ່າງ ມັນບໍ່ໄດ້ກ່ຽວກັບສາສະໜາ. ຄຳວ່າທຳມະຄືຄວາມຈິງ ນະລົກດຽວກັນ ສະຫວັນດຽວກັນ ບໍ່ກ່ຽວ ບໍ່ມີຜູ້ໃດຮັບບາບ ຫຼື ໄຖ່ບາບໃຫ້ກັນໄດ້ ບໍ່ມີຜູ້ໃດສະເດາະເຄາະໂດຍການຖວາຍຂອງ ຫຼື ທຳພິທີຕ່າງໆ ບໍ່ມີທາງ ເປັນອັນດຽວກັນເບິດ. ນັ້ນແຫຼະ ເພາະເຂົາບໍ່ຮູ້ ເຂົາກໍເລີຍມີຄວາມເຫັນຕ່າງໆ ເປັນໄປສາລະພັດ. ພວກເຮົາຕ້ອງຄ່ອຍໆມາຟັງ ຟັງເລື້ອຍ ສຸຕະມະຍະປັນຍາ ການໄດ້ຍິນໄດ້ຟັງນີ້ເດ້ ເປັນເຫດແຫ່ງການໃຫ້ເຫັນທຳ ຮູ້ທຳໄດ້ມາກທີ່ສຸດ. ເພາະວ່າມັນບໍ່ມີຜູ້ໃດອະທິບາຍໃຫ້ພວກເຈົ້າຟັງງ່າຍໆເດ້ ຕາມຄວາມເປັນຈິງ. ສ່ວນມາກເຮົາເຫັນຕັ້ງແຕ່ພາກັນປຸກເສກເລກຍັນ ເຮັດຫຼົງເຮັດຫຼຽນ ຜູກກົງຜູກແຂນ ສະເດາະເຄາະ ພວກນັ້ນມີແຕ່ຕື່ມໜັກເຂົ້າໄປອີກ ເຮັດໃຫ້ເຮົາຫຼົງເຂົ້າໄປອີກ ລັກສະນະນັ້ນ. ສ່ວນຄຳຂອງພຸດທະເຈົ້າ ອັດຕະຫິ ອັດຕະໂນ ນາໂຖ ເດ້ ຕົນແລເປັນທີ່ເພິ່ງຂອງຕົນເດ້. ນັ້ນແຫຼະ ຫົນທາງກໍມີຢູ່ແລ້ວ ມັກມີອົງແປດຈັ່ງຊີ້. ຖ້າພວກເຮົາເຫັນຕາມຄວາມເປັນຈິງໄດ້ ຮຽກວ່າສຳມາທິດຖິ ມີຄວາມເຫັນຖືກຕ້ອງຕາມຄວາມເປັນຈິງກັບຊີວິດຈິງ ແລະ ປະສົບການຈິງ. ຖ້າເປັນໄປຕາມຄວາມເຊື່ອນີ້ ກໍຄືຍັງຫຼອກ, ແຕ່ວ່າຖ້າເມື່ອຄວາມຈິງໄດ້ຖືກເປີດເຜີຍ ເຮົາຮູ້ຄວາມຈິງແລ້ວ ຄວາມເຊື່ອຈັກຫາຍໄປ. ປຽບດຸດດັ່ງວ່າ ຄວາມມືດ ຖ້າພະອາທິດເກີດຂຶ້ນມານີ້ ຄວາມສະຫວ່າງກໍເກີດຂຶ້ນແທນທັນທີນັ້ນແຫຼະ ວ່າສຳມາທິດຖິ ມີຄວາມເຫັນຖືກຕາມຄວາມເປັນຈິງ. ຢ່າໄປແປຍາກ ແປແບບນີ້. ມີຄວາມຄິດຕາມຄວາມເປັນຈິງ ເວົ້າກ່າວຄຳໃດກໍຕາມຄວາມເປັນຈິງ ພຽນພະຍາຍາມອັນໃດກໍຈິງ ທຳມາຫາກິນລ້ຽງຊີບໂດຍສຸດຈະລິດ ສຳມາອາຊີໂວ ສຳມາສັງກັບໂປ ກໍພຽນພະຍາຍາມຕາມຄວາມເປັນຈິງ ສຳມາສະຕິ ນຶກເຖິງແຕ່ຄວາມຈິງ ຄວາມຈິງຕະຫຼອດ ຕະຫຼອດໂລດ ຈົນເຖິງສຳມາສະມາທິ ຈິດໃຈເຮົາຕັ້ງໝັ້ນ ຕັ້ງໝັ້ນກັບຄວາມຈິງ ຫຼືເອີ້ນວ່າສຳມາສະມາທິ. ເມື່ອຈິດໃຈຕັ້ງໝັ້ນກັບຄວາມຈິງ ບໍ່ອ່ອນແອ ບໍ່ຫວັ່ນໄຫວ ແມ້ໂລກະທຳ ຫຼືຄຳສັນລະເສີນ ແລະ ນິນທາມາກະທົບຫຍັງກໍໃຫ້ຮູ້ເຫັນຄວາມເກີດດັບນັ້ນແຫຼະ ຮູ້ເຫັນສິ່ງໃດເກີດ ສິ່ງນັ້ນກໍດັບ. ຄົນເຮົາມັນຍ້ອງ ມັນກໍດ່າເຮົາໄດ້ຄືກັນ ເໝືອນໂຕເຮົາເອງ. ໂຕ ຕເຮົາເອງກໍຍ້ອງຜູ້ອື່ນເປັນ ດ່າຜູ້ອື່ນເປັນຄືກັນ. ໂຕເຮົາເອງກໍນິນທາຜູ້ອື່ນຄືກັນເດີ້ ບໍ່ແມ່ນແຕ່ຜູ້ອື່ນຊິນິນທາເຮົາ. ໂຕເຮົາເອງກໍຄຽດເຂົາ ດີໃຈເຂົາ ກໍມີເໝືອນກັນ. ນັ້ນແຫຼະ ສຳມາສະມາທິ ຄິດເບິ່ງດີໆ ສຳມາສະຕິ ແລະ ສະມາທິລວມກັນນະ. ຈັ່ງວ່າແຕ່ລະຄົນ ເວລາເຮົາໄປເຮັດບຸນຢູ່ໃສກໍຊ່າງເດີ້ ເວລາພະເພິ່ນຍະຖານະ ພະຍາຍາມຕັ້ງຈິດອຸທິດໂລດ ອຸທິດບຸນ ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳມາແລ້ວ ຕັ້ງແຕ່ອະດີດຕອນຕົ້ນຈົນເຖິງປັດຈຸບັນ ນະ ຂະນະນີ້ ຈົ່ງເຖິງແດ່ມານດາບິດາຂອງຂ້າພະເຈົ້າທັງໝົດ ຍາດຂອງຂ້າພະເຈົ້າທັງໝົດ ເຈົ້າກຳນາຍເວນຂອງຂ້າພະເຈົ້າທັງໝົດ ຕະຫຼອດທັງສັບພະສັດທັງຫຼາຍນີ້ ໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດານີ້. ອັນນີ້ພວກເຈົ້າກໍເອົາໄປຈື່ເຮັດຢູ່ໝ່ອງອື່ນກໍເຮັດ ຫຼືພວກເຈົ້າໃສ່ບາດຢູ່ໝ່ອງໃດກໍແລ້ວແຕ່ ພະຍາຍາມນຶກແຕ່ໂຕນີ້. ທີ່ສຳຄັນຄື ຢ່າໄປແລກຂອງ ຢ່າໄປຂໍນັ້ນຂໍນີ້ ເປັນນັ້ນເປັນນີ້ ໄດ້ນັ້ນໄດ້ນີ້. ທຸກຢ່າງມັນບໍ່ໄດ້ຈາກການຂໍ ມັນໄດ້ຈາກການກະທຳ. ຖ້າເຮົາເຫັນຕາມຄວາມເປັນຈິງແລ້ວ ນັ້ນແຫຼະ ຈິດມັນກໍຕັ້ງໝັ້ນຕາມຈິງນັ້ນແຫຼະ. ຈັ່ງວ່າແຕ່ລະຄົນ ມັນເປັນວັນສຳຄັນສູງສຸດອີກມື້ໜຶ່ງຢູ່ເດີ້ ບໍ່ທຳມະດາເດ້. ອັນນີ້ ຊິວ່າພຸດທະເຈົ້າຊິເກີດຂຶ້ນໄດ້ແຕ່ລະພະອົງພະອົງເນາະ ເພື່ອວັນປະສູດ ພຸດທະເຈົ້າຫ້າພະອົງຊິເກີດມື້ດຽວກັນ ຕັດສະຮູ້ມື້ດຽວກັນ ແລ້ວກໍປະລິນິບພານມື້ດຽວກັນ ແມ້ຈະກະທັ່ງຈຸຕິກໍມື້ດຽວກັນ ໃນພັດຕະລະກັບອັນນີ້ ຖືວ່າເປັນວັນສຳຄັນຢູ່. ແຕ່ວັນສຳຄັນອີກມື້ໜຶ່ງ ເປັນວັນສຳຄັນທີ່ພິເສດເຂົ້າໄປອີກ ກໍຄື 15 ຄ່ຳເດືອນ 7 ເດືອນໜ້າ 15 ຄ່ຳເດືອນ 7 ກາງເດືອນ ອັນນັ້ນເປັນວັນທີ່ວ່າມານດາບິດາຂອງເຮົາເອງ ອາດຈະເຄີຍທຳຜິດພາດມາ ອາດຈະຕົກນະລົກຫຼຸມໃດກໍແລ້ວແຕ່ ແດນໃດກໍຕາມ ເປດໃດກໍຊ່າງ ບໍ່ໄດ້ກ່ຽວກັບປະລາຊະຕູ ແມ້ເປັນສັດເດຍລະສານຢູ່ກໍໄດ້ຮັບ. ມື້ນັ້ນໃຫ້ຄວາມສຳຄັນເດີ້ ເວລາເຮົາມາທຳບຸນອຸທິດໃຫ້ມານດາບິດານີ້ ໄດ້ເຖິງເຈັດຊົ່ວໂຄດ ເຈັດຊົ່ວໂຄດບໍ່ແມ່ນທຳມະດາເດ້. ຈັກບໍ່ລະ ແມ່ຊາດນີ້ ສົມມຸດວ່າແມ່ພໍ່ຊາດນີ້ ຊາດທີສອງ ທີສາມ ທີຫ້າ ທີຫົກ ທີເຈັດ ບາງຄົນອາດຈະຢູ່ໃນອັດຕະພາບທີ 100 ມັນກໍມີເດ້ ລັກສະນະນັ້ນ. ເຮົາຈື່ບໍ່ໄດ້ຊື່ໆ ພວກເຮົາບໍ່ທັນໄດ້ເຫັນຊື່ໆ. ແລ້ວມື້ນັ້ນໃຫ້ຄວາມສຳຄັນ ມື້ນັ້ນພິເສດກວ່າມື້ນີ້ ພິເສດເພາະວ່າມານດາບິດາເຖິງເຈັດຊົ່ວໂຄດ. ມື້ນີ້ອາດຈະເປັນທົ່ວໄປ ມື້ນີ້ເປັນວັນທົ່ວໄປ ລັກສະນະນັ້ນ. ຈັ່ງວ່າທຸກຄົນຕັ້ງໃຈອຸທິດບຸນໃນໃຈເຈົ້າຂອງເອງນັ້ນແຫຼະ. ສິດທະມັດຖຸ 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 ສິດທິກາລິຍະຕະຖາຄະໂຕ ຂໍຜົນທານບຸນກຸສົນກຳດີທີ່ທ່ານທັງຫຼາຍເຫຼົ່າໃດ ທີ່ຕັ້ງຈິດເຈດຕະນາໃນການອຸທິດສ່ວນບຸນສ່ວນກຸສົນທັງຫຼາຍທີ່ໄດ້ກະທຳມາແລ້ວຕັ້ງແຕ່ອະດີດຈົນເຖິງປັດຈຸບັນ ນະ ສະຖານທີ່ແຫ່ງນີ້ ທັງທີ່ຜູ້ທີ່ຢູ່ ນະ ສະຖານທີ່ແຫ່ງນີ້ ຕະຫຼອດທັງຜູ້ຕັ້ງຈິດເຈດຕະນາເອົາໄວ້ ນະ ສະຖານທີ່ທີ່ອື່ນທີ່ໄມ່ໄດ້ມາລວມຕົວຢູ່ທີ່ແຫ່ງນີ້ ຂໍຜົນທານບຸນກຸສົນກຳດີຂອງທ່ານທັງຫຼາຍເຫຼົ່ານັ້ນ ຈົ່ງເຖິງແດ່ມານດາບິດາຂອງທ່ານທັງໝົດ, ຍາດຂອງທ່ານທັງໝົດ, ເຈົ້າກຳນາຍເວນຂອງທ່ານທັງໝົດ, ຕະຫຼອດທັງສັບພະສັດທັງຫຼາຍທຸກໝູ່ເຫຼົ່າບັນດາມີ. ອ່ະ ຍະຖາເລີຍ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປະນະລະໂສ ຍະຖາ ມະນີ ໂຊຕິລະໂສ ຍະຖາ. ສັບພີຕິໂຍ ວິວັດຊັນຕຸ ສັບພະໂລໂກ ວິນັສສະຕຸ ມາເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ອະຍັນຈະໂຂ ທັກຂິນາ ທິນນາ ສັງວັງເຫສຸ ປະຕິດຖິຕາ ທີຄາລັງ ຫິຕາຍັດສະ ຖານະໂສ ອຸປະກັບປະຕິ ໂສ ຍາຕິທຳໂມ ຈະ ອະຍັງ ວິກາສິໂຕ ເອ Etena pūjā ca katā uḷārā, balañca bhikkhūnamanuppadinnaṃ, tumhehi puññaṃ pasutaṃ anappakanti. Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena sadā sotthī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena sadā sotthī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sotthī bhavantu te.